ཅི་ལེ། དེ་ནི་བཟང་སྤྱོད་སྨོན་ལམ་མ་ས་བཅད་གསུམ་ཡོད་དེ་ནོག། དེ་ནང་ནས་དེ་ནི་གཉིས་པ་ད་རབ་དབྱེ་བཤད་པ་ནོག། ད་རབ་དབྱེ་བཤད་པ་ལ་དེ་ནི་རབ་དབྱེ་གཉིས་པའི་ནང་ནས་ད་བྱང་ཆུབ་ཀྱི་སེམས་མི་བརྗེད་པའི་རྒྱུ་གཉིས་པ་ཡིན་ནོག། རྒྱུ་གཉིས་པ་དེ་ནི་བཟང་སྤྱོད་སྨོན་ལམ་གྱི་ཤོ་ལོ་ཀ་17པ། དེ་ནས་རྒྱལ་བ་ཀུན་གྱི་རྗེས་སུ་སློབ་གྱུར་ཏེ། བཟང་པོ་སྤྱོད་པ་ཡོངས་སུ་རྫོགས་བྱེད་ཅིང་། ཚུལ་ཁྲིམས་སྤྱོད་པ་དྲི་མེད་ཡོངས་དག་པར། རྟག་ཏུ་མ་ཉམས་སྐྱོན་མེད་སྤྱོད་པར་ཤོག། དེ་ནས་རྒྱལ་བ་ཞུ་མཁན་པོ་སངས་རྒྱས་ཡིན་ནོག། དེ་ནས་སངས་རྒྱས་ཀུན་གྱི་ཟེར་ན་སངས་རྒྱས་ཚང་མས་དེ་ནས་རྗེས་སུ་ང་སློབ་པར་གྱུར་ཅིག། སློབ་པར་འགྱུར་བར་ཤོག་ཅིག། དེ་ནས་རྒྱལ་བ་ཀུན་གྱི་རྗེས་སུ་སློབ་པར་ཤོག་ཅིག་ཟེར་ན་རྒྱལ་བ་སངས་རྒྱས་ངུན་ནིས་ག་ཟུག་ཞིག་མཛད་དེ་དེ་ན་ཙོགས་ཤིག་ང་སང་སྤྱོད་ཐུབ་ཤིག། མདོར་ན་དེ་ནས་སངས་རྒྱས་ཀུན་གྱི་ད་རྗེས་སུ་སློབ་ཚུལ་ལ་དེ་ནས་སྐུ་གསུང་ཐུགས་ཀྱི་རྗེས་སུ་སློབ་པ། དེ་ནས་དགག་ཕྱོགས་ནས་སྐུ་གསུང་ཐུགས་ཀྱིས་དེ་ནས་མི་དགེ་བ་ཚང་མ་སྤང་མཁན་ཙོགས་ལ་ང་སང་ངའི་ལུས་ངག་ཡིད་གསུམ་གྱི་མི་དགེ་བ་ཚང་མ་སྤང་ཐུབ་ཤིག། དེ་ནས་ཡང་སྒྲུབ་པའི་ཕྱོགས་ནས་དེ་ནས་སངས་རྒྱས་ཀྱི་སྐུ་གསུང་ཐུགས་ཀྱིས་དེ་ནས་ཡོན་ཏན་དགེ་བ་ཚང་མ་སྒྲུབ་མཁན་ཙོགས་ལ་ང་སང་དེ་ནས་ངའི་ལུས་ངག་ཡིད་གསུམ་གྱིས་དགེ་བ་ཚང་མ་སྒྲུབ་ཤིག། ད་སངས་རྒྱས་ཀྱིས་དེ་ནས་སྐུའི་དགག་ཕྱོགས་ནས་སངས་རྒྱས་ཀྱིས་དེ་ནས་ལུས་ཀྱི་མི་དགེ་བ་གསུམ་སྤངས་སེ་ནོག། དེ་ན་སྲོག་གཅོད་པ་མ་བྱིན་ལེན་པ་མི་ཚངས་སྤྱོད་པ་སྤངས་སེ་ནོག། དེ་ན་ཙོགས་ལ་ང་སང་ངའི་ལུས་ཀྱི་མི་དགེ་བ་གསུམ་སྤང་བར་གྱུར་ཅིག། དེ་ནས་སངས་རྒྱས་ཚང་མ་དེ་བོ་སྤངས་སེ་ཅི་སྒྲུབ་པའི་རྒྱགས་ཟེར་ན་དགེ་བ་གསུམ་སྒྲུབ་པའི་རྒྱགས། དེ་ནས་སྦྱིན་པ་གཏོང་བ་ཚུལ་ཁྲིམས་སྲུང་བ། དེ་ནས་སྲོག་སྐྱབས་པ། དེ་དགེ་བ་ཚང་མ་ང་སང་སྒྲུབ་ཤིག། དེ་ནས་སངས་རྒྱས་ཚང་མ་ཅང་ངག་གི་མི་དགེ་བ་བཞི་རྫུན་ཕྲ་མ་ཚིག་རྩུབ་ངག་འཁྱལ་བཞི་སྤངས་སེ་སྤངས་ནོག། དེ་ནས་དེ་བཞི་སྤངས་སེ་དེ་ནས་བྱམས་པ་ཚིག་འཇམ་པོར་མ་ཟེར་གསུང་བྱ། དེ་ནས་ཚིག་མི་གཅིག་ན་གཅིག་མཐུན་ཅེས་སི་ཚིག་གསུང་བྱ། དེ་ནས་ངག་འཁྱལ་མ་ཡིན་པ། དེ་ནས་དོན་དང་ལྡན་མཁན་ནི་སྤེ་ར་སལ་ཅེས། དེ་ནས་དྲང་པོ་གསུང་ཅེས། དེ་ནས་བྱམས་པོ་གསུང་ཅེས། ཞི་བ་མཉམ་པོ་བྱམས་པོ་གསུང་ཅེས། དེ་ན་ཙོགས་ལ་དེ་ནས་ང་སང་ངའི་ངག་གི་མི་དགེ་བ་བཞི་སྤངས་སེ་དེ་ནས་ཚིག་འཇམ་པོ་ཟེར་ཐུབ་ཤིག་ཟེར་ཤིག། དེ་ནས་དོན་དང་ལྡན་པའི་སྤེ་ར་ཟེར་ཅིག། དེ་ན་ཙོགས་ལ་དེ་ནས་ཚིག་དེ་ནས་རྩུབ་མོ་མ་ཡིན་པ་བྱམས་པོ། དེ་ནས་རྫུན་མ་ཡིན་པ་བདེན་པ། དེ་ངག་གི་མི་དགེ་བ་བཞི་པོ་སྤངས་སེ་དེ་ནས་ངག་གི་དགེ་བ་བཞི་པོ་ང་སང་སྒྲུབ་ཐུབ་ཤིག། སངས་རྒྱས་ཚང་མའི་རྗེས་སུ་སློབ་སེ། དེ་ནས་སངས་རྒྱས་ཚང་མས་དེ་ནས་ཡིད་ཀྱི་མི་དགེ་བ་བརྣབ་སེམས་གནོད་སེམས་ལོག་ལྟ་གསུམ་སྤངས་སེ། དེ་ནས་བྱམས་སྙིང་རྗེ། དེ་ནས་བརྩེ་བ་ཡང་དག་པའི་ལྟ་བ་དེ་ཚང་མ་མཛད་ད་ནོག། དེ་ན་ཙོགས་ལ་ངས་ང་སང་དེ་ནས་ཡིད་ཀྱི་མི་དགེ་བ་གསུམ་པོ་སྤངས་སེ། དེ་ནས་བྱམས་སྙིང་རྗེ་ཡང་དག་པའི་ལྟ་བ་དེ་ཚང་མ་ང་སང་སྒོམ་ཐུབ་ཤིག། དེ་ནས་ང་སང་དེ་ཡིད་ཀྱི་དགེ་བ་གསུམ་པོ་སྤྱོད་ཐུབ་ཤིག་ཟེར་སྨོན་ལམ་བཏབ་སེ་ནོག། དེ་ནས་བཟང་པོ་སྤྱོད་པ། རྒྱལ་བ་ཀུན་གྱི་རྗེས་སུ་སློབ་གྱུར་ཏེ། བཟང་པོ་སྤྱོད་པ་ཡོངས་སུ་རྫོགས་བྱེད་ཅིང་། དེ་ནས་སངས་རྒྱས་ཚང་མའི་རྗེས་སུ་འཇུག་སེ། དེ་ནས་བཟང་པོ་སྤྱོད་པ། དེ་ནས་སྤྱོད་པ་བཟང་པོ་ཚང་མ་དེ་ནས་མཐར་ཕྱིན་པར་གྱུར་ཅིག། ཡོངས་སུ་རྫོགས་བྱེད་ཅིང་ཟེར་ན། དེ་ནས་སྤྱོད་པ་ད་སངས་རྒྱས་ཚང་མའི་རྗེས་སུ་འཇུག་ཟེར་ན། དེ་ནས་སངས་རྒྱས་སི་སྤྱོད་པ་ཡང་ད་ཅི་ཟེར་ན་དེ་དགེ་བའི་ལས་ཚང་མ་ཡང་འགྲུབ་ཟེར་ན་ཕེ་ཏེ་ར་ལ་མ་ལུས་པ་དེ་ནས་ཚང་མ་ཡོངས་སུ་ད་ཚང་མ་མཐར་ཕྱིན་པར་གྱུར་ཅིག། དཔེར་ན་སྦྱིན་པ་ཙོགས་ཤིག་ན་དེ་ནས་སྦྱིན་པ་ལ་དེ་ནས་ད་མི་འཇིགས་པ་སྐྱབས་ཀྱི་སྦྱིན་པ་ནས་ཟང་ཟིང་གི་སྦྱིན་པ་ཆོས་ཀྱི་སྦྱིན་པ་དེ་ཚང་མ་ཡང་དེ་ནས་མཐར་ཕྱིན་པར་འགྲུབ་ཅིག། དེ་ན་ཙོགས་ལ་ཚུལ་ཁྲིམས་བཟོད་པ་དེ་ནས་ཕར་ཕྱིན་དྲུག་དང་བྱམས་སྙིང་རྗེ་བྱང་ཆུབ་ཀྱི་སེམས་ལ་སོགས་པ་དེ་ཚང་མ་དེ་ནས་བྱང་ཆུབ་ཀྱི་སྤྱོད་པ་ཅི་དང་ཅི་ཡོད་ན་དེ་ཚང་མ་དེ་ནས་མཐར་ཕྱིན་པར་འགྲུབ་པར་གྱུར་ཅིག། དེ་ནས་བཟང་པོ་སྤྱོད་པ་ཡོངས་སུ་རྫོགས་བྱེད་ཅིང་། དེ་ནས་ཚུལ་ཁྲིམས་སྤྱོད་པ་དྲི་མེད་ཡོངས་དག་པ། རྟག་ཏུ་མ་ཉམས་སྐྱོན་མེད་སྤྱོད་པར་ཤོག། དེ་ནས་ཚུལ་ཁྲིམས་སྤྱོད་པ་ཞུ་ན་དེ་ནས་དག་ས་སྡོམ་པ་ཞུ་ཟེར་ནོག། སྡོམ་པ་ཞུ་མཁན་པོ་ཡང་དེ་ནས་དག་ས་ དགེ་ཚུལ་སློང་ད་བཙུན་པ་དང་བཙུན་མ། དེ་ནས་དགེ་ཚུལ་དང་དགེ་ཚུལ་མ། དགེ་སློང་དང་དགེ་སློང་མ་སྲུང་བྱ་སི་སྡོམ་པ་གཅིག་པོ་སོ་ཐར་རི་སྡོམ་པ་གཅིག་པོ་མ་ཡིན་པ་མེན་ནོག། དེ་ནས་དག་ས་ཅི་ཡོད་ཀྱག་ཟེར་ན་ནི་བྱང་ཆུབ་སེམས་དཔའི་སྡོམ་པ། དེ་ནས་དགེ་ཚུལ་སློང་གི་སྡོམ་པ། དེ་ནས་གསང་སྔགས་ཀྱི་སྡོམ་པ་དེ་ཚང་མ་དགོས་ནོག། དེ་ནས་སོ་ཐར་ཡིན་ན་སོ་ཐར་རིས་བརྒྱད། དེ་ནས་རིས་བདུན། དེ་ཚང་མ་དང་། དེ་ནས་བྱང་ཆུབ་སེམས་དཔའ་དེ་ལ་དེ་ནས་རྒྱལ་པོ་ལ་བྱུང་ཉེ་བ་ལྔ། བློན་པོ་ལ་ལྔ། བྱུང་ཉེ་བ་ལྔ། དེ་ནས་འཕགས་པ་ལ་དེ་ནས་བརྒྱད། དེ་རྩ་བ་དང་དེ་ནས་ཡན་ལག་གི་ཁོ་རང་སྡོམ་པ་བརྒྱད། ལྟུང་བ་བརྒྱད། དེ་ཚང་མ་དགོས་ནོག། དེ་ནས་སྔགས་ཀྱི་ཡང་གསང་སྔགས་ལ་ཁོ་རང་སྡོམ་པ། དེ་ནས་རྩ་བ་དང་ཡན་ལག་གི་དེ་ནས་ལྟུང་བ། རྩ་བའི་ལྟུང་བ་དང་ཡན་ལག་གི་ལྟུང་བ་མང་པོ་ཡོད་ཀྱག། དེ་ཚང་མ་དེ་ནས་དག་ས་ཚུལ་ཁྲིམས་མི་འཆུག་མཁན་པོ་དེ་ཚང་མ་དགོས་ནོག། དེ་ནས་དེ་ལྟ་བུའི་ཚུལ་ཁྲིམས་དེ་དེ་ནས་ཉེས་པ་མ་གོས་པ། དྲི་མ་མ་གོས་པ། དེ་ནས་ཡང་དག་པའི་སྲུང་ཐུབ་པར་གྱུར་ཅིག། དེ་ནས་དུས་རྟག་ཏུ་དེ་ནས་མ་ཉམས་པར་སྐྱོན་མེད་པར་དེ་ནས་དེ་ཚུལ་ཁྲིམས་པོ་སྲུང་ཐུབ་ཅིག། དག་ས་ད་ཕྱི་སོ་ཐར་ནང་བྱང་སེམས་གསང་བ་སྔགས་ཀྱི་དེ་སྡོམ་པ་ཚང་མ་སྲུང་ཐུབ་ཅིག་ཟེར་རེ། དེ་ནས་སྨོན་ལམ་བཏབ་སེ་ནོག། དེ་ནས་ཡོ་ཅི་ནོག་ཞུ་ན། དེ་ནས་བྱང་ཆུབ་ཀྱི་སེམས་མི་བརྗེད་ཅེས་སི་ཕི་ཡ་དེ་ནས་སྨོན་ལམ་བཏབ་སེ་ནོག། མི་བརྗེད་པའི་རྒྱུ་གཉིས་པ་ཡིན་ནོག།